ສະບາຍດີທຸກຄົນ, ມື້ນີ້ເຮົາກັບມາແຕ່ຕະຫຼາດ. ທຸກຄົນຈະບອກເລີຍວ່າມື້ນີ້ເປັນວັນຢຸດຂອງຄຳພອຍເດີ. ຄຳພອຍຊິພາມາເຮັດກິນນ້ຳເຂົ້າປຸ້ນບ້ານເຮົາ. ເຈົ້າເບິ່ງເລີຍວ່ານີ້ຂ້ອຍເຮັດກິນເປັນເດືອນແລກຂອງເດືອນວັນຢຸດເລີຍລະກັນ. ຈະບອກວ່າເຮົາກໍໄປລ້າງຜັກກັນເລີຍຊຸມເຈົ້າ. ແຕ່ລືມບອກກ່ອນວ່າຊິເຮັດນ້ຳເຂົ້າປຸ້ນປາກະປ໋ອງຊຸມເຈົ້າ. ມາແລ້ວກໍຫັ່ນ ສູດຂອງຂ້ອຍກໍຄືຂ້ອຍໃສ່ຂ່າ ໃສ່ຕະໄຄ ໃບມະກູດຊຸມເຈົ້າ. ມາຫັ່ນຂ່າ ຕະໄຄ ໃບມະກູດກັນເລີຍ ແລ້ວກໍເຕີມນ້ຳລົງໄປ. ຈະບອກວ່ານີ້ສູດຂອງໜູນະຊຸມເຈົ້າ, ສູດຂອງໜູຊາດແບບຕຳພິກບໍ່ແຫຼກຫັ້ນນະຊຸມເຈົ້າ. ແລ້ວເຮົາກໍມາຫັ່ນຜັກລໍກ່ອນ ລໍເວລານ້ຳເດືອດຄ່ະ. ນ້ຳເດືອດເສັດແລ້ວ ເຮົາກໍໄປໃສ່ເຄື່ອງປຸງກັນເລີຍ. ຜັກຂອງເຮົາກໍໄມ່ໄດ້ມີອະໄລເຍອະນະຄະທຸກຄົນ, ມີແຄ່ແຕງກັບຖົ່ວແຄ່ນັ້ນ ແລ້ວກໍໝາກກະເສກຂອງໜູ. ໃສ່ ໂອ້ຍ ຢາກອາຍເດ້ຕອນນີ້ ໃສ່ຫຼາຍແຊບຫຼາຍ ເຂົາບອກ. ຂ້ອຍກໍເຂີນຢູ່ເດ້ ເຂົາຊິວ່າ ວ່າກິນແປ້ງນົວຫຼາຍວ່າຊັ້ນ. ປາແດກຂ້ອຍຄືໃສ່ຫຼາຍກະດອກ ຂ້ອຍລືມໄປຊຸມເຈົ້າ. ນີ້ເລີຍ ແລ້ວເຮົາກໍເທປາກະປ໋ອງ, ແຕ່ວ່າບາງຄົນເຂົາກໍຕຳນະຊຸມເຈົ້າ ແຕ່ຂ້ອຍໃສ່ແບບນີ້ເລີຍ. ຈະບອກວ່ານີ້ ແລ້ວກໍເສັດແລ້ວ ເສັດໄວມາກເລີຍທຸກຄົນຄ່ະ. ໜູທຳແປັບດຽວນະຄະ ແລ້ວບອກວ່າອະລ່ອຍຄ່ະ, ທຳກິນຄົນດຽວ ທຳລໍເພື່ອນເລີກງານມາ. ອັນນີ້ຄືວັນຢຸດຂອງໜູ, ໜູທຳນ້ຳເຂົ້າປຸ້ນລໍເພື່ອນຄ່ະ. ແລ້ວເຮົາກໍມາຊີມເບິ່ງຊຸມເຈົ້າ ຮ້ອນໆເລີຍ. ຈະບອກເລີຍ ລົດຊາດມັນດີຢ່າງນີ້ນີ້ເອງ. ອະລ່ອຍຢູ່ບໍ່? ໜ້າຕາເປັນຕາກິນຢູ່ບໍ່ຊຸມເຈົ້າ? ມັນບໍ່ໄດ້ເຜັດບໍ່ໄດ້ຫຍັງເດີ ເພາະວ່າໝາກພິກຂ້ອຍຊາດ ຂ້ອຍທຸບຫັ້ນນະຊຸມເຈົ້າ, ບໍ່ແມ່ນວ່າຕຳ.